ຜູ້ໜຶ່ງປັ້ນ ຜູ້ໜຶ່ງຫຼໍ່ ຜູ້ໜຶ່ງຈຸ່ມນ້ຳໄຂ່ ຈະມີປະສົມໄຂ່ນຳ. ເຂົ້າຈີ່ສູດນີ້ຈະບໍ່ແຂງຄືເຂົ້າຈີ່ອີ່ພໍ່ອີ່ແມ່ເຮັດໃຫ້ກິນເດີ້ພີ່ນ້ອງ. ເພິ່ນຍົກມືສອງນິ້ວ ເພິ່ນວ່າ ແຕ່ອີ່ພໍ່ອີ່ແມ່ພາຈີ່ເອົາໄມ້ກະດ້າມ ໄມ້ໄຜ່ ໄມ້ຄຳປໍ ສຽບປັ້ນກົມໆ ຍັດໃສ່ນ້ຳອ້ອຍ ແຂງເກເລ ກິນບໍ່ທັນແຂງ ມັນແຂງ ເພາະວ່າມັນບໍ່ໄດ້ນຸ້ມນິ້ມຄືເຂົາເຈົ້າເຮັດ. ເຂົ້າຈີ່ໂບລານ ຫາກິນແຕ່ໝ່ອງມັນໃໝ່ໆ ກອບໆ. ອັນນີ້ເພິ່ນມີສູດປະສົມຂອງເພິ່ນ ວິທີການໝ່າເຂົ້າ ມາເຮັດໜຶ້ງເຂົ້າ ຜູ້ໜຶ່ງພະແນກຫຼໍ່ ພະແນກປັ້ນ ຜູ້ໜຶ່ງພະແນກຈິ້ມ ຈຸ່ມ ຈຸ່ມໃສ່ອັນໄຂ່ ກໍມາວາງໄວ້ເປັນແຖວໃສ່ກະດົງ ເອົາໄປຈຸ່ມໄຂ່ແລ້ວຂຶ້ນເຕົາຈີ່ຕໍ່ ຍ່າງຕໍ່ ເປັນເຂົ້າຍ່າງ ເປັນເຂົ້າຈີ່ພີ່ນ້ອງ. ມີເຕົາຍ່າງ ເຫຼືອງໆ ຫອມໆ ກິນປະມານສອງສາມຕີກ່ອນກໍອີ່ມ. ນີ້ຝາບລັອກເພິ່ນ ແບບພິມ ແມ່ພິມເພິ່ນ ຝາແດງໆ ຝາກະ